प्रोबेबिलिटी हम आरंभ होई देला दूसरा काम रो तो आज कोन कंडीशनल प्रोबेबिलिटी जो है तो और सिंडिकेट कंडीशनल ए थोड़ा रो कंडीशनल प्रोबेबिलिटी है ना नहीं कंडीशनल प्रोबेबिलिटी फॉर्मूला को कहला नहीं तो और प्रोबेबिलिटी ऑफ ए कौन हम जहां की फॉर्मूला जानते हैं क्वेश्चन अलग अलग आसो क्वेश्चन हिसाब से हबो टोटल तमे कहला फॉर्मूला रे कंडीशनल प्रोबेबिलिटी ए कंडीशनल प्रोबेबिलिटी तमे आजो कोन मल्टीप्लिकेशन थ्योरम बुझिला नहीं आगो आसी गला इंडिपेंडेंट डिपेंड बुझियो 6a और 6b रा कुछ नेगेटिव अछि 6a और 6b एति कोन होला मल्टीप्लिकेशन थ्योरम कंडीशनल प्रोबेबिलिटी और इंडिपेंडेंट डिपेंड एड़ा को जानि न नहीं कोन ला अभी कंडीशनल प्रोबेबिलिटी फॉर्मूला जानि कुछ प्रोबेबिलिटी ऑफ कोन प्रोबेबिलिटी ऑफ मल्टीप्लिकेशन थ्योरम सेट अछि ना कोन probability of intersection दिए गला के probability of this into कोन एटा का मल्टीप्लिकेशन थ्योरम एटा का कोन कंडीशनल प्रोबेबिलिटी तार आसला इंडिपेंडेंट डिपेंड कोन probability of a intersection b इक्वल हो गला कोन probability of a into probability of ये तीन नंबर खाली फॉर्मूला আছে कोन 6a और 6b और 6b रे खाली ଅଛି कोन टोटल प्रोबेबिलिटी थ्योरम आ बात करो टोटल 5 हम एतिके मान लो कि हम सर अपन कॉम्प्लीट कॉम्पिटिशन टिके भलरे कॉम्प्लीट सर एकदम जहां बात अगर एनसीईआरटी वही क्या चलो तो बोल दियो ए एनसीईआरटी वही क्या चलो दियो रे बहुत कार है ना मैं जानना बेटे अब पेट्रोल पड़ो तो आए बहुत बता को चेंज हो ना सार पहुंचली गुडी जिंस बहुत बता को करछ ना अभी 5 मिनट से ए बहुत बता को हम तो एक्सपेक्टेशन तो टाइम अपडेट देख भाई है अपडेट फैमिली तो किसी जानना नहीं फैमिली सीखे ना रेस्पेक्ट टीचर को रेस्पेक्ट केम दियोंदी सार दी तर गुडी जिंस पचार चली कोन पड़िबा सीए बहुत ओवर तो चिंता मत लगा जोतार सेगमेंट साइंस फोटो सेगमेंट जानि ना बहुत बता लागू छी तो इसी टीचर फंक्शन पड़े हला फंक्शन का कार्ड से वन फंक्शन ना फंक्शन खाली मत कहलो रिलेशन और फंक्शन में डिफरेंस हां रिलेशन फंक्शन में डिफरेंस कोन माने सब रिलेशन हम फंक्शन कहि परिया सब रिलेशन फंक्शन अब फंक्शन में तो रिलेशन दे पारियो ताले हम रिलेशन हम कोन गोटे 1 1 हे करिवो मेनी मान हे करिवो 1 मेनी हे करिवो मेनी मेनी हे करिवो है किंतु हमर फंक्शन में कोन 1 मेनी हबो नाही कि मेनी मेनी हबो कारण हमर फंक्शन में डिफिनेशन कोन होची
ଆମର ତ ଦିଟା ହଉଛି ସେଟ୍ ଗୋଟେ ହେଲା ଡୋମେନ ସେଟ୍ ଫାର୍ଷ୍ଟ ସେଟା ହଉଛି ଡୋମେନ ଆଉ ଯୋଉଟା ସେକେଣ୍ଡ ଟା ହେଲା ଆମର କୋଡୋମେନ ଜାନା ନାହିଁ ତାହେଲେ ଫଙ୍କସନ କଣ କହିଲା ଡୋମେନ ସେଟ୍ ର ପ୍ରତ୍ୟେକ ଏଲିମେଣ୍ଟ ଗୋଟେ ବି ଆମେ ଛାଡି ପାରିବା ନାହିଁ ପ୍ରତ୍ୟେକ ଏଲିମେଣ୍ଟ ର ଇମେଜ କଣ ଥିବ D ସେଟ୍ ରେ ଥିବ ସେଟା ପୁଣି କଣ ଥିବ ୟୁନିକ୍ ଥିବ ବୁଝିଲେ ନା ନାହିଁ ଗୋଟେ ର ଦିଟା ଇମେଜ ନଥିବ ବୁଝିଲେ ନା ନାହିଁ ତାହେଲେ ମେନି ୱାନ ହେଲେ ବି ଆମର ସେ କଣ ହେଇପାରିବ ଫଙ୍କସନ ହେଇପାରିବ ତାହେଲେ ଫଙ୍କସନ ରିଲେସନ ଗୁଡିକ ସବୁଠୁ ବେଷ୍ଟ एग्जांपल ଦେଖ ଏବେ ଭୁଲି କରିବା କଥା ଶୁଣିବା ଫଙ୍କସନ ର ଡେଫିନେସନ ଯଦି ବି ମନେ ନ ରହୁଛି କୋଉଠୁ एग्जांपल ଦେଇ କେମିତି ବୁଝେଇ ପାରିବା ଦେଖ ଏ ଗୋଟେ ହେଲା ସେଟ୍ ହେଲା ଏ ସେଟ୍ କଣ ନେଇଯିବ ଚାଇଲ୍ଡ ହେଲା B ସେଟ୍ କଣ ମଦର ବୁଝିଲ ନା A ସେଟ୍ ହେଲା ଚାଇଲ୍ଡ ଆଉ B ସେଟ୍ ହେଲା ମଦର ତାହେଲେ ଆମର ଫଙ୍କସନ ଆମେ କୋଉଟା କହିପାରିବା ଆଉ କୋଉଟା କହିପାରିବା ହେଲା ଦି ତାହେଲେ ଗୋଟେ ଚାଇଲ୍ଡ ର ଗୋଟେ ମା ହେଇପାରିବ ହେଲା ନାହିଁ ମନେ କର ଏଠି A1 ଏଠି A2 A3 ଏଡାରେ କଣ ଚାଇଲ୍ଡ ଏଠି ଅଛନ୍ତି ସେମିତି କଣ B1 B2 B3 B4 B ଆଉ ଯୋଉଟା ଅଛନ୍ତି ବୁଝିଲ ନା ନାହିଁ ତାହେଲେ ଫଙ୍କସନ ହେବା ପାଇଁ ପ୍ରଥମ କଥା ହେଲା କଣ A ସେଟ୍ ଡୋମେନ ସେଟ୍ ର ପ୍ରତ୍ୟେକ ଏଲିମେଣ୍ଟ ର କଣ ଇମେଜ ଥିବା ଦରକାର B ସେଟ୍ ବୁଝିଲ ନା ନାହିଁ ତାପରେ କଣ ଆଉ ଗୋଟେ କଣ ହବ ଯଦି ଚାଇଲ୍ଡ ଆଉ ମଦର ନେବା ତାହେଲେ ଆମର କଣ ଦିଟା ଚାଇଲ୍ଡ ର ଗୋଟେ ମା ହେଇପାରିବନି ହେଇପାରିବ ତ ଗୋଟେ ଚାଇଲ୍ଡ ର ୟାର ଗୋଟେ ହେଇପାରିବ ୟାର ଏମିତି ହେଇପାରିବ ହବ ନା ନାହିଁ A ର ଦିଟା ମା ହେଇପାରିବ କି ଆରେ ଏବେ ଆଉ ସେଟା ଫଙ୍କସନ ହବ ନାହିଁ ଯୋଉଟା ପସିବଲ ନୁହେଁ ହେଲାନି ତାହେଲେ ସେଟା ଫଙ୍କସନ ହବନି ତାହେଲେ ଆମେ ଏଇଟା ଆଉ ଗୋଟେ ଭଲ ଏକ୍ସାମ୍ପଲ ନା ନାହିଁ ରଖିବା ପାଇଁ ହେଲେ ଫଙ୍କସନ A ସେଟ୍ କୁ ନେଇଯିବ ଚାଇଲ୍ଡ B ସେଟ୍ କୁ ମଦର ନେଇଯିବ ଗୋଟେ ଏକ୍ସାମ୍ପଲ ବି ଦେଖେଇ ପାରିବ ତାହେଲେ ଫଙ୍କସନ ର ଡେଫିନେସନ କ୍ଲିୟର ହେଲା प्रथम কথা মনে রাখবেন যে কোন ডোমেইন সেট কোন প্লাস প্রত্যেক এলিমেন্ট র ইমেজ ରହିବା দরକାର কোন ଡୋମେନ ତାହେଲେ ଯାହା ବି क्वेश्चन ଥିବ ଯଦି ସେ ଗୋଟେ ଫଙ୍କସନ ହେଇଥିବ ତାର ଡୋମେନ ତମ ମନେ କର x ଅଧ୍ୟାୟ କୋନ a * n ଦେଇଛି ତାର ଡୋମେନ ର ନ ବାହାର କରିକି ଚଳିବ କାରଣ ୟା ସହିତ ସବୁବେଳେ ସମାନ ହିଁ ହେବ କାରଣ ପ୍ରତ୍ୟେକ ଏଲିମେଣ୍ଟ ର କୋନ ଇମେଜ ହଉଥିବ ନା ତାର ଡୋମେନ ସେଟା କୋନ ସମାନ ହେବ ବୁଝିଲେ ନା ନାହିଁ ଯଦି ସେ ଫଙ୍କସନ ହେଇଥିବ ରିଲେସନ ନା ନହେଲେ ଚଳିବ ରିଲେସନ ରେ କୋନ ସମାନ ହେବ ଡୋମେନ ସେଟ ରିଲେସନ ଏଠି ଗୋଟେ ଛାଡି ଦେବେ ତମର ଚଳୁଥିଲା ବୁଝିଲେ ନା ନାହିଁ ଫଙ୍କସନ ରେ ତମ ସମସ୍ତଙ୍କର ଇମେଜ ଦେଖିବାକୁ ପଡିବ ବୁଝିଲେ ନା ନାହିଁ ତାପରେ ତମର କଣ ହେଲା ୱାନ ୱାନ ଫଙ୍କସନ ହେଲା ତାହେଲେ ୱାନ ୱାନ ଫଙ୍କସନ ର ଡେଫିନେସନ କଣ କହିଲା ୱାନ ୱାନ ଫଙ୍କସନ ର ଡେଫିନେସନ କଣ ପ୍ରଥମ କଥା ହେଲା ଡୋମେନ ର ପ୍ରତ୍ୟେକ ଏଲିମେଣ୍ଟ ଫଙ୍କସନ ହେବା ପାଇଁ କଣ ସବୁର ଇମେଜ ରହିବା ଦରକାର କୋଉଥିରେ କୋ ଡୋମେନ ରେ ତା ସହିତ ପ୍ରତ୍ୟେକ ଏଲିମେଣ୍ଟ ର କଣ ୟୁନିକ ଆଉ ଡିଫରେଣ୍ଟ ଇମେଜ ରହିବ ବୁଝିଲେ ନା ନାହିଁ ସମସ୍ତଙ୍କର କଣ ଗୋଟିଏ ଗୋଟିଏ ଇମେଜ ରହିବ ତା ସହିତ ସମସ୍ତଙ୍କର କଣ ଡିଫରେଣ୍ଟ ଇମେଜ ରହିବ ମନେକର ଏପଟେ ରହିଲା A1 ଯୋଉ ଥିଲା A1 A2 A3 A4 ଏପଟେ ରହିଲା କଣ B1 B2 B3 B4 ଏଇଭଳିଆ ଅଛି ତାହେଲେ B1 ଆଉ B2 ର ଗୋଟିଏ ଇମେଜ ହବ ନାହିଁ ବୁଝିଲେ ନା ନାହିଁ ୟୁନିକ ହେବା ସହିତ ଡିଫରେଣ୍ଟ ହେବା ବି ଦରକାର ତ ସେଇଟା ଆମକୁ କହିବା କଣ ୱାନ ୱାନ ତାହେଲେ ଫଙ୍କସନ ଯେତେବେଳେ ତମ କୋଶ୍ଚିନ୍ ଦେଇଥିବ କଣ ପ୍ରୁଫ କରିବା ପାଇଁ ୱାନ ୱାନ ହଉଛି ନା ନାହିଁ ୱାନ ୱାନ ଅଛି ନା ନାହିଁ ତାହେଲେ ୱାନ ୱାନ ପାଇଁ ତମେ କଣ କରୁଥିଲ ଚେକ୍ କେମିତି କରୁଥିଲ ୱାନ ୱାନ ପାଇଁ f of x1 equal to f of x2 କରୁଥିଲ है ना नहीं f of x1 equal to f of x2 କରୁଥିଲ ସୋ କରୁଥିଲ କଣ x1 equal to କଣ ଖାତା ବାହାର କର ରଖ ଏଣ୍ଡ ତ ସମସ୍ତେ ରଖ ତାହେଲେ ଏଣ୍ଡ ଆଉ ଖାତା ପଛରେ ଲେଖା ଯଦି ମୋ ଖାତା ଲେଖ ପଛରେ ଖାତା ପଛରେ ଲେଖ ଖାତା ପଛରେ ଲେଖ ଗୋଟେ କୋଶ୍ଚିନ୍ ଲେଖ ଦେଖ if such that z to z f of x equal to the x square plus 1 ହେଲା so that it is 1 1 or not so that it is 1 1 or not ମାନ ହବ ନା ହବନି ହବନା ହେଲା ସମସ୍ତେ କର ଗ୍ରୁପ କର ନା ହେଇନି କାର ହବନି କଣ ପାଇଁ ବୁଝି
अन्य जो f of x1 equal to f of x2 मिला f of x1 equal to f of ये है ना x1 स्क्वायर प्लस 1 इक्वल टू x2 स्क्वायर प्लस 1 ये तो 1 और 1 कैंसिल हो गला तो एटा एपड़ गानी गानी x1 स्क्वायर माइनस x2 स्क्वायर इक्वल मान स्क्वायर किमिति मतलब एपड़ काटी दबनी स्क्वायर स्क्वायर बुझियो नै तो बळे कोन गोटे साइड काढियो तापर ताको सॉल्व करियो इक्वल टू गेला केते 0 तापर आसिला कोन x1 माइनस x2 इनटू केते अरे स्क्वायर माइनस स्क्वायर फॉर्मूला पडियो तो इक्वल टू गेला 0 अरे तो आसला कोन x1 minus x2 equal to 0 और ओटा आसला कोन ओटे x1 plus x2 equal to 0 x1 equal to x2 और x1 equal to कोन हैला minus x2 तापर हमर देई सेटटा कोन हमर x1 x2 दीटा कोड बिलोंग करियो डोमेन सेट रो बिलोंग करियो एरा नै ताले z अछि ताले ये भी z रो बिलोंग करियो ये भी z रो बिलोंग करियो ताले यूनिक हैला कि हैला नाही यदि ये z रो बिलोंग करि न थाता तार कोन हे नहीं कि ना कारण हम x2 नेबा z रो x2 भी देखा बोलू z रो जना ताले x2 रो वैल्यू एठी एठी ले जाय कि ना x1 भी पाए गयो तो एटा न ये भी z रो ले ये भी z रो ताले एक्चु देखिया x2 रो वैल्यू मतलब 1 लो ये -1 आसीनो सी भी कोन x2 भी कोन z रो एग्री नंबर उडा सब कोन z रो होत ना रहू ना ताले ये भी बिलोंग कला z रो ये भी बिलोंग कला z रो ताले यूनिक होला नाही तो यूनिक जे होला नाही ये कोन 1 1 हबो नाही जोटा 1 1 हबो नाही से कोन हेजबो एनी एटा माने कोन एग्जांपल ने यूज करले तो मोबाइल पे हैं तो पहुंच मन देनी एते जब बोलती कोन माइनस 3 तारा गोटी इमेज देखि दो -1 ओटे 1 ओटे नहीं तो बंदी का इमेज जो एक है ना एग्जांपल में लेके देखिए तो सिस्टम को जाने ओरिजिनल को एडिट लिख करो का एग्जांपल लेके लिख दो एटा भी दावा है सबरो मुंडे न सब ना एग्जांपल तो किए जानि पाला ओबरो क्वेश्चन एबे हो ना बुझलो ना log x दिला sin x दिला से कुछ दे दो तो हो गया आ गयो देखो सेम क्वेश्चन है ना ये जदी खाली रही था नेचुरल नंबर ये रे काना नेचुरल नंबर कोन हो गयो ना हबो हम भाई आ ये डजन बिलोंग करियो कोन नेचुरल नंबर जदी बिलोंग कला एटा लागि गोटे रहला ये गोटे जदी रहला एटा लागि यूनिक हे गेला जाना नहीं जानि ना जानि तले बानान हबो आ गयो आ गोटे देखिलो देखो R to R x cube upon x on that R to R of x equal to x cube plus 1 कौन कहते स्क्वायर क्यूब जाता हो गोटे साइड काढियो सब तापर सॉल्व करियो बुझना नहीं तमे अब लिखि परियोनी x1 इक्वल टू x डायरेक्ट करके तो पूरा होगा ठीक पास ला x1 क्यूब माइनस x2 क्यूब a क्यूब माइनस b क्यूब हम लगो है हम लगो है a माइनस b क्यूब हां a क्यूब माइनस b क्यूब ना a माइनस b is x plus a plus 네, 뭐 수고만. 이건 하나는 하나 하고, 아? 너무 너무 허번, 허번. 뭐?
বলি হবো দেখো এই যে আসছে সমস্যা x1 কিউ মাইনাস x2 কিউ ইকুয়াল টু 0 আসছে এটা আসছে তো সমস্যা a কিউ মাইনাস b কিউ ফর্মুলা পকেইলা x1 মাইনাস x2 ইনটু এগুলা x1 স্কয়ার প্লাস x1 x2 প্লাস এগুলা x2 স্কয়ার ইকুয়াল টু কেতে 0 ওটা মিলিগলা x1 ইকুয়াল টু x2 ওটা মিলিগলা এটা নাই ওটা হলো আমার কোন x1 স্কয়ার প্লাস x1 x2 প্লাস x2 স্কয়ার ইকুয়াল টু 0 x1 in terms of x2 জানতে না সব ওটা জানা নাই তাহলে দেখো এটা কোয়াড্রাটিক ইকুয়েশন বলে দেখা যাবে x1 স্কয়ার রকো x1 রকো x2 को कांस्टेंट नहीं जाए x2 স্কয়ার গুলি কোন নেই দিব कांस्टेंट নেই যেহেতু আমরা কোন x1 in terms of x2 জানছে তাহলে এটা কোয়াড্রাটিক ইকুয়েশন বলে দেখা যাবে হ্যাঁ এটি a এর ভ্যালু কত ହେଲା 1 b ହେଲା x2 c ହେଲା x2 ର স্কয়ার জানা নাই তাহলে x1 কেতে আমার -b মানে কেতে -x2 প্লাস আর মাইনাস b স্কয়ার হয়ে গেল কেতে x2 র স্কয়ার তারপরে মাইনাস 4 into 1 into x square কেতে গেল 4 x2 র স্কয়ার রুট ওভার ডিভাইডেড বাই কেতে 2 ये गला माइनस x2 प्लस और माइनस ये कोन हला माइनस 3x2 रा स्क्वायर रूट ओवर डिवाइडेड बाय केते और x2 टा नेगेटिव हो कि पॉजिटिव हो स्क्वायर टा हमर सब कोन हो যদি খালি x2 থাকা যদি খালি মাইনাস যদি x2 নেগেটিভ হই না নেগেটিভ নেগেটিভ পজিটিভ দেই পারি আমরা জানা নেই যেহেতু x2 র স্কয়ার আছে সে অলওয়েজ কোন পজিটিভ আরে পজিটিভ ইনটু নেগেটিভ কোন নেগেটিভ নেগেটিভ র রুট ওভার কোন এটা ডজ নট রুট ওভার হয়ে গেল কোন রিয়েল নম্বর তাহলে এই গোটা এটা জানা নাই কোন হবে যদি আমার ফাংশনটা কোন কমপ্লেক্স নম্বর টু কমপ্লেক্স নম্বর থাকা তাহলে এই ফাংশন হবে আমার খালি যেহেতু আছে রিয়েল ভ্যালু আমার কমপ্লেক্স নম্বর আসবে না হ্যাঁ ঠিক আছে তাহলে এই দ্যাট পয়েন্ট x1 is equal to direct লিখতে বলতে x1 equal to তো না x1 square is equal to minus x1 into x2 যাহা এটা কথা বলা যাহা এটা x1 in terms of x2 আনিয়া মানে ওই হিসাবে তুমি সলভ করতে পারো कोई कोड जाएंगे x1 से कोड में कॉमन में लिखा होगा ना ना हम पूरी डायरेक्ट x1 का सब करते हैं सारी दी आई आंसर को कर दी आई विल लेट इट आई अंदर और कॉमन में देखा तो जहां कोई और सॉल्व करते हैं एटा तो सीधा x1 हो गया उसी को देख जहां भी काम होया भाई सुनो और ये देखा कारण ना क्वाड्रेटिक इक्वेशन तो से वाले 80 पाता है तार क्वाड्रेटिक इक्वेशन पढ़ने का मतलब देखिए एक्स्ट्रा है ना कौन बोल को हर एग्जांपल देखो देख एग्जांपल देख एग्जांपल कौन अच्छा है तो एग्जांपल दे भी होबनी जहां सब डिफरेंट ही आसी बुझो नहीं कौन x क्यूब प्लस 1 है ना देख रे x बदले 0 1 पॉइंट जहां हो कि नहीं समस्त अंदर क्यू अलग अलग आसी बुझो ना तो सब डिफरेंट डिफरेंट आसीबो एथि कोन ए मान मान आर रो वैल्यू जहां भी जहां न हो ये सब डायरेक्ट वैल्यू एग्जांपल देखते हैं कौन है देखो आर का सब नहीं पकड़ जोटा न हो तो सेटा एग्जांपल लेके देखिएगा बुझो ना नहीं আর কোন কিছু সারা অন্টু কোন আরে অন্টু এর ডেফিনেশন মনে আছে না নাই অন্টু কোন কইলা all the value of y মানে কোন কোডোমেন there exists a x which is belongs to domain है ना প্রত্যেক ভ্যালু কোডোমেন র প্রত্যেক ভ্যালু র কোন প্রি ইমেজ কোডি দিব डोमेन सेट रे थिबो ताला हम केमिति करबो चेक करबले f of x equal to y नथले कोन x in terms of y रे होतला तो एटा होतला ना y in terms of x रे होतला तब x in terms of y रे बाहर करदेले एटा हम देखु करे कोन एटा बिलोंग करते ना नहीं जाना नहीं एगो क्वेश्चन ले से जो सेम क्वेश्चन रे लेखा से बड़ा को फॉर्मूला अनु तर मने छै नहीं हम केमिति चेक करदलो कोन फॉर ऑल y और मतलब फास्ट वाला a x सब्जेक्ट a to b हला एटा वाला डोमेन एटा वाला कोन कोडोमेन फॉर ऑल y belongs to b there exists x which belongs to a एटा वाला कोन हमर सब वैल्यू रो कोन कोडोमेन रो प्रत्येक एलिमेंट रो प्री इमेज रहिया दरकार कोडी डोमेन
তাহলে কোন করতে লাগবে y equal to f of x মানে f of x মানে কোন y in terms of x এর বলতে না কোন আনসার কোন x in terms of y মানে কোন x f inverse y এর আনসার না x in terms of y এর আনসার মানে কোন এপটে রইলা সব y করবে এপটে খালি x রইলা x টা বিলং করছি কোডু a রু y টা বিলং করছি কোডু b রু তাহলে সেটি y ର পকেও কোডু ଆମର କୋ ଡୋମେନ୍ ସେଟ୍ ଭ୍ୟାଲ୍ୟୁ ଗୁଡା ପକେଇଲା ପରେ ଦେଖିବ ଯେ x ଟା ଆମର ସେ ରେଞ୍ଜ ରେ କଣ ଡୋମେନ୍ ସେଟ୍ ରେ ଆସୁନି ଆସୁନି ଯଦି ନ ଆସୁଥିବ ତାହେଲେ ହବନି ଯଦି ବିଲଙ୍ଗ ନ କଲା ତାହେଲେ ସେ ଗୋଟେ କୋଶ୍ଚିନ୍ କର ଜାଣିବେ ଯେ ଆମେ ଫାଷ୍ଟ କର ଆମର ଅଛି x ସଚାରେ କଣ ଥିଲା z to z f of x ହେଇଗଲା স্কয়ার প্লাস তাহলে দেখো অর্থ পাই কোন করি আমরা f of x equal to y হচ্ছে মানে কোন y equal to কোন f of x ହେଲା তো y equal to ହେଲା আমরা কেতে x square plus 1 তাই না তারপরে তাহলে আমি আনিবা কোন ଏବେ ଅଛି কোন y in terms of x ଅଛି এটা আনিবা কোন x in terms of y x square ହେଇଗଲା কেতে y minus 1 x ହେଇଗଲା কোন root over of y minus 1 ବୁଝୁଛି plus minus double function ରେ କେବେ ବୁଝୁଛି root over କଲା ବେଳେ function ରେ କେବେ plus or minus ହବ ଫାଇନାଲ ଫାଷ୍ଟ ଏବେ ପଢିବି ବୁଝିଲେ ମନେ ନ ରଖ ସେଟା କାମ କରୁଛି plus or minus ଦେଇଦେଲେ କଣ ହବ ହବ ନାହିଁ କଣ ଗୋଟେର ଦିଟା ଭ୍ୟାଲୁ ଦେଇଛି function ହିଁ ହବ ନାହିଁ ବୁଝୁଛି ଦେଖ ଏଇଗଲା କଣ y minus 1 root over ହେଇଗଲା କଣ x equal to ହେଇଗଲା root over of y minus 1 ଏବେ ଦେଖିବା କଣ ଆମର ହେଇଗଲା କଣ z to z ତାହେଲେ y ର ଭ୍ୟାଲୁ z କୁ ନେବା ঠিক আছে x ର ভ্যালু x ର কোন z ରହୁଛି ନା ରହୁନି তাহলে এই যে যদি ଆମେ কোন y ର ভ্যালু z মানে -1 ନେଇପାରିବା -2 ର √ কোন ହେଇଯିବ କମ୍ପ୍ଲେକ୍ସ ନମ୍ବର does not belongs to ହେଇଗଲା କୋନ x ଟା କୋନ ବିଲଙ୍ଗ କରେ z ରୁ does not belongs to z ମାନେ କୋନ ହବ କଣ୍ଟୁ ହବ ନାଇଁ ଦେଖ ଜାଣି ପାରିଲ ନା ଜାଣି ପାରିଲ ଏଇଟା ଆଉ ଥରେ ଆମର onto ଚେକ୍ କରିବା ପାଇଁ ପ୍ରଥମେ ନଉଥିଲେ କଣ y ଇକ୍ୱାଲ ଟୁ କଣ f of x ନେଉଥିଲା y in terms of x ରଖାହେଲା ତମେ କଣ onto ଚେକ୍ ପାଇଁ ତାକୁ ଆଣିବ କଣ x in terms of y ଆଣିବ ହେଲା x in terms of y ଆଣିବ କେମିତି ତ ଏଟା ଉପର ମାନେ କଣ ହେଲା y minus 1 x ସ୍କ୍ୱାର ହେଲା ତ x ହେଇଗଲା ଆମର କେତେ √ ଓଭର y minus 1 ତାହେଲେ ଆସିଗଲା x in terms of y ଆସିଗଲା ତାହେଲେ onto ର ଆମର ଡେଫିନେସନ ଏଠି ଲେଖା ହେଇଛି for all y there exists x which belongs to domain ହେଲା ତାହେଲେ ସବୁ y ପାଇଁ y ମାନେ କଣ ଆମର onto ହେବା ପାଇଁ କଣ ସବୁ ଆମର ଯୋଉ ରହିଲା ସେଟ୍ ଅଛି କୋଡୋମେନ ର ପ୍ରତ୍ୟେକ ଏଲିମେଣ୍ଟ ର ପ୍ରି ଇମେଜ ଥିବା ଦରକାର ତାହେଲେ କୋଡୋମେନ ମୁଁ ଗୋଟେ ଏଲିମେଣ୍ଟ ଦେବି ଦେଖିବି ଏଠି y ର ଭ୍ୟାଲୁ -1 ମନେ କରିବେ ସେ z ରୁ ଯାଉଥିଲା ଯାଉନି ତ ଆରେ y ର ଭ୍ୟାଲୁ -1 ଯଦି ନେବି ଯାଉଛି ତ z ରେ ତାହେଲେ -1 ଯଦି ପକେଇଲି -1 କେତେ ହେଇଗଲା -2 ର √ ଓଭର କେତେ ହବ କମ୍ପ୍ଲେକ୍ସ ନମ୍ବର ମାନେ କଣ z ହେଲାନି ତାହେଲେ ସେ ଯୋଉ -1 ପଏଣ୍ଟ ଆମେ y ନେଲେ ତାର ପ୍ରି ଇମେଜ ଆମେ ପାଇଲେନି ଯଦି ଗୋଟେ ର ପ୍ରି ଇମେଜ ନ ପାଇଲେ ସେ onto ହବ ନାହିଁ ଆମେ କହିଲେ କଣ ପ୍ରତ୍ୟେକ ଏଲିମେଣ୍ଟ ର ପ୍ରି ଇମେଜ ମିଳିବା ଦରକାର କୋଉଠି ଡୋମେନ୍ ସେଟ୍ ତାହେଲେ ଗୋଟେ ର ପ୍ରି ଇମେଜ ଆମେ ପାଇଲେ ନାହିଁ ଯଦି ପାଇଲେ ନାହିଁ ତାହେଲେ ସେ onto ହବ ନାହିଁ ଜାଣିଛ ହାଁ ବୁଝିଛି ସେଇତ onto ର ଡେଫିନେସନ ଜାଣିଗଲା ଆଉ ଗୋଟେ କର ତାପରଟା କର x ସଜାର r to r f of x equal to x cube plus 1 और नहीं कोई बात नहीं आपको और क्वेश्चन दे से बोलते हैं पूरा मतलब एटा x क्यूब r to r लेट्स सपोज दैट r to r ठीक है तो हम तो ହେଲା ନା ହେଲାନି ଲାନି ତାହେଲେ କଣ ତମେ ବୁଝିଲ ତାହେଲେ ଏତେ କଥା କହିଲି ତମେ କିଛି ବୁଝିଲ ନା କଣ ହେଲା ତ y equal to ଅଛି ଆମର କଣ x cube plus 1 ଦେଖି ଦେ ଏଠି
तापर x क्यूब लिखि परिया कोन अब x नै गला केते 5 - 1 नो पावर हला 1/3 का रूट क्यूब है ना नहीं 5 रो भाग नेबा को करे r x रो वैल्यू देखा कोडी r क्यों r रो इमेज पाव न तार मतलब को r न पाव तार मतलब कहि उससे केमति करे देखो यार हम पर्टिकुलर नहीं एग्जांपल नहीं सब करे पर्टिकुलर y रो वैल्यू कोन नबो कोड कोड मेनू नबो x वैल्यू देखो डोमेन और रोजना रहो सर सबुदा को यदि होछि संपूर्ण देखो ए देखो स्क्वायर रूट रे रहइबो नाही कोन भाई नेगेटिव रो स्क्वायर रूट हमर कोन कॉम्प्लेक्स में रहि जाउती ए ना नहीं किंतु नेगेटिव रो क्यूब रूट कॉम्प्लेक्स में रहबो की हबो नाही ए ना नहीं हबो अरे सते तो जाय ना तथापि कहले कोन हबो कुआ अरे कहून कोन और भाई এই যে বুঝলো তো পাই র ভ্যালু আমি নেবা কোন r র নেবা তবে r র প্রত্যেক ভ্যালু কত রিয়েল নাম্বার নিও দেখো x র ভ্যালু রিয়েল নাম্বার রে আসে তুমি কইবো ইয়া দেখো মানে ধরো পাই র ভ্যালু 2 বসেছে বুঝছো তাহলে 1 র रूट क्यू रे আমরা পড়িতে কমপ্লেক্স নাম্বার কিউব রুট রে চিন্তা আসো তো 1 ওটা ওমেগা স্কয়ার है ना नहीं ओमेगा स्क्वायर कोन जाउती अरे ओमेगा स्क्वायर कोन जाउती कॉम्प्लेक्स ना नहीं যদি কমপ্লেক্স হেলা তাহলে x কোন বিলম্ব আমরা 1 টা খালি রহিব x টা ভ্যালু আর দুটা কত রহিব নাই তাহলে গোটিয়ে ভ্যালু রহিব তো আমরা কোন মিলিছিল না এর তাই ইমেজ মিলিছিল না তাহলে আমার মনে হল যাহারা भी কিউব রুট বাহার করিব গোটে আসিব রিয়েল আর দুইটা সবরে আসিব কোন কমপ্লেক্স আর সে দুইটা পুনি কোন হইবে কনজুগেট টু ইচ अदर হইবে আমরা কোন রুট যেতବେଳେ বাহারিব কোন কিউব রুট বাহারিব গোটে আসিব রিয়েল नंबर গোটে সবলে রিয়েল नंबर আসিব সবলে রিয়েল नंबर আসিব বুঝিছ না ଆଉ কোন ପାଇଁ ଆସିବ ସବୁବେଳେ ନିହାତି ଗୋଟିଏ ନମ୍ବର ଯେତେବେଳେ ତମର କମ୍ପ୍ଲେକ୍ସ ରୁଟ ଆସେ ସେ ଗୋଟିଏ ଆସିନି କେବେ ସବୁବେଳେ ତା କଞ୍ଜୁଗେଟ କୁ ତା ସାଙ୍ଗରେ ସେ ଧରିକି ଆସିବ ମନେ ରଖ କ୍ୟୁବ ରୁଟ 5 ହଉ ପାୱାର ହେଲା 1/5 ବି ଯଦି ରହିବ ସେ ଯଦି ଗୋଟିଏ ତମର କମ୍ପ୍ଲେକ୍ସ ରୁଟ ହେଲା ସେ ଏକା ସେ ଗୋଟିଏ ରହିବନି ସେ ତା କଞ୍ଜୁଗେଟ କୁ ସବୁବେଳେ ମନେ ରଖ ତା ସାଙ୍ଗରେ ସେ ଧରିକି ଆସିବ ବୁଝୁଛନ୍ତି ନା କଞ୍ଜୁଗେଟ ଆବେ କଞ୍ଜୁଗେଟ ମନେ ନାହିଁ যদি z এটা a প্লাস ib তাহলে z কনজুগেট হবে কেতে a মাইনাস ib বুঝিছি তাহলে অনেকবার ওটা রহিলা তম রিয়েল নম্বর বুঝাছি তার সেটা আমি পার্টিকুলারলি কই পারিয়া কোন কেতিটা রিয়েল রুট রହୁଛି বুঝিছ না কিন্তু যেতে কোন পাওয়ার 1/3 ଥିବ তার আমি পার্টিকুলার কই পারিয়া তো গোটিয়ে রিয়েল কোন রিয়েল রুট ରହିବ বুঝিছ না তার অধিক যেতে কোন পাওয়ার বঢ়িବ 1/5 ହେଲା 1/7 ହେଲା তার আমি কই পারিয়া নাই কেতে কোন রিয়েল রুট ରହିବ বুঝিছ না তার ম্যাক্সিমাম মিনিমাম এবারে পছাইছে তমর লোক নাই তো পরিস্থিতি सर इसे हम जानी तब कितने जाने को कि सब जगह है हां सीधे जाने तो सब नहीं पर नहीं सब केमति जाने केमति तमे जाने दो केमति अरे देखिए 1 1 में जो देखिलो अरे x ର क्यू कला x ର प्रत्येक सुनो यार x ର प्रत्येक वैल्यू ପାଇଁ जो क्यू करू जो डिफरेंट सब बाहर ना बाहर ଗୋଟେ ସଂଖ୍ୟାର ମାନେ ଯେତେ ସବୁ ତମ ରିଅଲ ନମ୍ବର ରହିଲା ସମସ୍ତଙ୍କର ଯଦି କ୍ୟୁବ କରିବା ତାହେଲେ କଣ ସବୁ डिफरेंट ଆସୁଛି ତ ନମ୍ବର ତାହେଲେ ଆସିବ ତ ସବୁ ପ୍ରତ୍ୟେକ ରିଅଲ ନମ୍ବର ପ୍ରତ୍ୟେକ ପାଇଁ ତାର ଯଦି କ୍ୟୁବ କରିବା ତାହେଲେ डिफरेंट ଆସିବ ସବୁ ତାହେଲେ ତାର ଯଦି ରୁଟ କ୍ୟୁବ କରିବା ସେ କାଇଁ डिफरेंट ନ ଆସିବ କହିଲ ଆସିବ ତ डिफरेंट କିନ୍ତୁ ସ୍କୋୟାର ଆମର डिफरेंट ଆସିବନି ନେଗେଟିଭ ର ସ୍କୋୟାର ମାନେ 2 ଆଉ -2 ତାର ଗୋଟେ କାଇଁ ଆସିବ प्लस ଏହା ନାହିଁ କିନ୍ତୁ କ୍ୟୁବ ରୁଟ ଆଉ କ୍ୟୁବ ରେ କଣ ହବ डिफरेंट ସବୁ ଇମେଜ ଆଉ ଇମେଜ ଆସିବ ବୁଝୁଛ ନା ବୁଝୁନି ତମେ ନେଇକି ବି ଦେଖି ପାରିବ କିଛି ନା ନେଇ ପାରିବ କୋଟିନା ମୁଁ ସବୁ କିଛି ଦେବି ତମେ ବି ସବୁ ରିଅଲ ନମ୍ବର ତ ରହିଲା ନାହିଁ ମାନେ ଏଟା ମୁଁ କେତେ ଜାଣିବି ମୁଁ ନେଇ କଣ ଏ କିନ୍ତୁ 1.1 1.2 1.1 କିଛି ରିଅଲ ନମ୍ବର ଯାଉଛି ନା ସବୁ ନେଇ ପାରିବ ପସିବଲ एग्जाम तो लिखते पकेइलो ଓକେ ନା ନିହାତି ପକେଇବ କାଇଁ କରିବେ ଏଇଠୁ ତମେ ଡାଇରେକ୍ଟ ନୁହଁ ଏସ୍ପି ପର୍ଯ୍ୟନ୍ତ କରିବ ଏଇଠୁ ତମେ ଜାଣିଲ ଯେ କଣ କ୍ୟୁବ ରୁଟ ଟା ସବୁରେ ଡିଫରେଣ୍ଟ ଆସିବ ଆଉ ସମସ୍ତଙ୍କର ପ୍ରି ଇମେଜ ବାହାରି ଗଲି ସେ ପୁଣି ହବ କଣ ରିଅଲ ନମ୍ବର ଯଦି କିନ୍ତୁ ଏଇଠି ରିଅଲ ନମ୍ବର ଜାଗାରେ ଅଲଗା ଥାନ୍ତା ତାହେଲେ ହେଇନି ବୁଝୁଛ ନା ଏଇଠି ଯଦି ରିଅଲ ନମ୍ବର ଜାଗାରେ ଆଉ କିଛି ଥାନ୍ତା ମନେକର ଥାନ୍ତା ତମର କଣ କହିଲ ନ୍ୟାଚୁରାଲ ନମ୍ବର ଟୁ ନ୍ୟାଚୁରାଲ ନମ୍ବର ତାହେଲେ ହେଇ ନମ୍ବର ହେଇଛି ବୁଝୁଛି ମନେକର ଏଇଠି y ର ଭ୍ୟାଲୁ ନ୍ୟାଚୁରାଲ ନମ୍ବର ମାନେ 2 ଦେଇଦେଇଛା ମନେକର 3 ନେଇଯାଇଛା 3 - 1 କେତେ 2 ର ରୁଟ କଣ ଗୋଟେ ଡେସିମଲ ରେ ଆସିବ ନା
ତା ଡେସିମାଲ ଯଦି ସେ ନ୍ୟାଚୁରାଲ ନମ୍बर ନୁହେଁ ତାହେଲେ ଏଇଠି ଆମେ କହିପାରିବାନି କଣ ଏଇ onto ବୋଲି କିନ୍ତୁ ଏଇ ଯେତେବେଳେ ରିଅଲ ନମ୍बर ଟୁ ରିଅଲ ନମ୍बर ଥିବ ତାକୁ ଆମେ କହିପାରିବା କଣ onto କାରଣ ସବୁ y ର ପ୍ରତ୍ୟେକ ଭ୍ୟାଲୁ ପାଇଁ x ର କଣ ଭ୍ୟାଲୁ ପାଇବା ସେମିତି ଡିଫରେଣ୍ଟ ଭ୍ୟାଲୁ ପାଇବା ବୁଝିଲେ ନା ତାହେଲେ ଏଇଠି ଏତିକି ଲେଖିକି ଏଇଠି ଡାଇରେକ୍ଟ ଲେଖିବ it belongs to କଣ r ଏଇଠି ତ କହିବ କଣ it is onto ଜାଣିଲେ କେତର एग्जांपल हो या किसी का कोई है एग्जांपल एक को लगा दे ये एते ଅଛି ନା ଯୋଉଟା ନ ହବ ସେଇଟା ଆମେ एग्जांपल ନେଇପାରିବା ପୁରା ହେଇଯିବ ଆମର जो सेट ଟା ରହିଛି ନ୍ୟାଚୁରାଲ ନମ୍ବର ହଉ ବା କଣ ଇଣ୍ଟିଜର ହଉ ସେ ତ ଇନଫାଇନାଇଟ ହଉ ତୁମ ଆମେ କେତେ ନାହିଁ एग्जांपल ଦେବି ମୋ ପାଇଁ ସମ୍ଭବ ନୁହେଁ ସେ ବୁଝିଲେ ନା ଆମେ ଏଗୁଡା ସବୁ କହିବା ଡେଫିନେସନ ହିସାବରେ କିଛିଟା ଜିନିଷ ଅଛି ଏମିତି ବି କରିହବ ଏଇ ଯୋଉ କରୁଛ x in terms of y ସେତିକି ବି କରିପାରିବ ସେଠି ତମେ ଡାଇରେକ୍ଟ ଲେଖିବ କଣ or all value of କଣ why there is x which belongs to domain ଗୋଟେ क्वेश्चन करा देई तबे देखो f of x equal to sin x f of x equal to sin x f such that r2 minus 1 যদি r2 r নেই যদি onto হবো নাই বুঝছ না रे r2 minus 1 निकालो কারণ sin x ର ভ্যালু ସବୁବେଳେ କୋଉଠି କୋଉ ଜାଗାରେ ରହୁଛି -1 ରୁ 1 ଯଦି ମୁଁ r ନେଇ ଯିବି ତାହେଲେ -1 ରୁ 1 କୁ ଛାଡିକି ଆଉ ଯେତିକି ସବୁ ଭ୍ୟାଲୁ ରହିଲା ତାର ପ୍ରି ଇମେଜ ଆମର କଣ ମିଳିବ ନାହିଁ ସେଟା ପାଇଁ ସେ onto ହବ ନା ଏଇଟା ପ୍ରୁଭ କର କେମିତି onto ହବନି ଆମର ଯେତିକି ଟ୍ରିଗୋନୋମେଟ୍ରିକ ଫଙ୍କସନ ହେଲା ଛଅଟା ଯାକ ଯେତିକି ଟ୍ରିଗୋନୋମେଟ୍ରିକ ଫଙ୍କସନ ଛଅଟା ଯାକ ସବୁଟା onto ହବ 1 ହବ ନାହିଁ 1 କରା ଯାଏ ଆଉ ଇନଭର୍ସ ବାହାରିବନି ତମେ ଇନଭର୍ସ ପଢିବନି ଆରେ ବୁଝୁଛ ନା ନାହିଁ ଇନଭର୍ସ ପଢା ନାହିଁ ଭାଇ ତ ସେ ଏଠି ଆମର ରହୁଛି କଣ ଡୋମେନ r ଟ୍ରିଗୋନୋମେଟ୍ରି କଣ ଡୋମେନ r ରେଞ୍ଜ ରହୁଛି କଣ -1 ରୁ 1 ଇନଭର୍ସ ରେ କଣ ତା ଉଲ୍ଟା ହେଇଗଲା କଣ -1 ରୁ 1 r ରହୁଛି ତାର r ହଉଛି ତା କଣ ରହୁଛି -580 ରୁ ବୁଝିଲ ନା କଣ ପାଇଁ କରାହେଲା ଡୋମେନ କୁ ରେଷ୍ଟ୍ରିକ୍ଟ କରାହେଇକି ତାକୁ 1 କରା ଯାଇଛି ବୁଝିଲ ନା और दा इनवर्स तमे इनवर्स बाहर पे तुम तो इनवर्स पढ़ियो कि बुझला ताने याकु प्रूव करो onto हो जने हम केमि प्रूव करिया से हम पता जान केमि करिया याकु सिना x इन टर्म्स ऑफ y आइलो हरी कि एई भले जेता क्वेश्चन पढ़ियो बुझियो ना ना देखियो कोन y इक्वल टू sin x देखिया किछि लिखिबार नाही देखि दो कोन और तमे एठी कर दो कोन चित्र जानते तो अरे sin x रो चित्र जानते तो आगे जाके सेठी कोन ग्राफ कर दो देखियो एठी कोन y ର ପ୍ରତ୍ୟେକ ଭ୍ୟାଲୁ y ର ପ୍ରତ୍ୟେକ ଭ୍ୟାଲୁ ମାନେ କଣ y ର ଭ୍ୟାଲୁ କୋଉଠି କୋଉ ଜାଗାରେ ଅଛି 1 ରୁ 1 ର ପ୍ରତ୍ୟେକ ଭ୍ୟାଲୁ ର ପ୍ରି ଇମେଜ ଅଛି ୟୁନିକ ହେଇ କିନ୍ତୁ ପ୍ରି ଇମେଜ ଆସିବା ଦରକାର ଆମର କଣ କହିଛୁ ଆମକୁ ୟୁନିକ ହେବା ଦରକାର ୟୁନିକ ହେବା ନହେଲେ ବି ଚଳିବ ବୁଝିଲା ନା ବୁଝିଲା କିନ୍ତୁ ବାଇଜେକ୍ଟିଭ ପାଇଁ ଆମକୁ କଣ ୟୁନିକ ଦରକାର କାରଣ ଏଠି 1 1 ଆସିବ 1 1 ଆସିଲା ମାନେ onto ଓଲଟା କଲା ବେଳକୁ ସେଇ 1 1 ହେବା ଦରକାର ନା ନାହିଁ ତ ସେଠି କେବଳ ଆମର ୟୁନିକ ଦରକାର କିନ୍ତୁ ଖାଲି onto ବେଳେ ଆମର ୟୁନିକ ନହେଲେ ବି ଚଳିବ हां सॉल्यूशन मतलब कष्ट होता ना सॉल्व होता तो वो सब बुझे दिलो तो कौन अरे क्या बहुत भाई बहुत गए और इसने बड़े बोला नहीं हो तो ଆଉ କଣ ପଚାରିବେ ତାକୁ ପଚାରିବେ ନା ସାର୍ ପଚାରିବେ ତାକୁ ପଚାରିବେ ଏଇଠି ଏକ୍ସାମ ରେ ସମର ପିଲା ବେଳେ ଆଉ ଯୋଉ ତ ଘରକୁ ଯିବି ଯାଅ ମତେ ଦିଅ କାମ କାସରେ ତାକୁ ଏଇ ଭଳି ତ ରହିବ ତମେ onto କୁ କେମିତି ଲେଖିବ ଦେଖ ତା ଚିତ୍ରଟା କରିଦବ ଏଇଠି ବୁଝିଛ ନା ଗ୍ରାଫ ଜାଣିଛ ତ ଏନଏକ୍ସ ଗ୍ରାଫ ଜାଣିଛ ଗ୍ରାଫ କରିବ ସେଇଠି ସାଇଡ ରେ ଲେଖିଦବ କଣ ଫର୍ମୁଲା ତା ଡେଫିନେସନ onto ରେ ଲେଖିଦବ ବୁଝି ଲେଖିବା କିଛି ତାର ପ୍ରୁଫ କରିବା ଦରକାର ନାହିଁ ବୁଝିଛ ନା ନାହିଁ और -1 पर ଗୋଟେ ଇଏ ଦେଖ କଣ ଦେଇଦୁ -1 ତ y ରେ ରହିଲା ଉପରେ ରହିଲା ଏଠି ରହିଲା ବୁଝିଲ ନା ନାହିଁ ଗ୍ରାଫ ଯେତେବେଳେ ତମେ ଏମିତି କରିଦବ ତାହେଲେ ସେଇଠି ଲେଖିଦବ କଣ or all y belong to b there b ମାନେ କଣ ଯାହା ଥିବ ତମର ଏଠି କଣ ଏଠି ଯାହା ଅଛି ଆଉ -1 ରୁ 1 ବୁଝିଛ ନା ନାହିଁ
there exists x belongs to what है so a is on ध्यान रखो तो मैं करियो ग्राफ करियो ग्राफ तो ब्रेक ब्रेक ही तार डोमेन में जा तुम शेयर नहीं देखो बुझो ना एटा जो डोमेन में तुम प्यान रो डोमेन में जा रही हो यार बुझो ना ता डोमेन कोन रही जोठी हमर और मल्टीपल ऑफ 5/2 बेसी जाय इनफिनिटी तो सेगुडा हमर कटि जातो ना ना ध्यान रो या कोबे एगुडा तो एगुडा हेजो एई कोन एटा टच कर न बुझो ना एटा कोन हेजो π/2 सेमिति हेजो कोन 3π/2 कारण π/2 3π/2 -π/2 एटी कोन हेजो इनफिनिटी हेजो जेहेतु इनफिनिटी से अनडिफाइंड तो सेगुडा हमर जीव ना डोमेन बुझो तो कोन लगा दला डोमेन डोमेन आ रेंज कोन हो कहले टाइम रो अबे ये तो टोटल ऊपर जाई इनफिनिटी करो तळ जाई माइनस इनफिनिटी करो कोन लगा रेंज में अच्छी असुविधा रेंज डोमेन में हमरो असुविधा बुझा डोमेन में कोन r माइनस कोन हो 2n + 1 होल इनटू π/3 कोन हम लोग काम करछी आ करे ना ना लास्ट जोडो आ ए जोडा करे तो 2n + 1 π/2 हमरो π/2 रे कोन हला tan π कोन हो 0 tan 3/2 रे इनफिनिटी माइनस इनफिनिटी आसीबो ହେଲା ତାପରେ ସେଠି କଣ ऑड मल्टीपल ऑफ π/2 ରହିଲା କଣ π/2 3/2 5/2 7/2 ଏଇ ସବୁ ଜାଗାରେ ବା -π/2 -4/2 ଏଇ ଜାଗାରେ କଣ ହେଇଯାଉଛି ଇନଫାଇନାଇଟ ହେଉଛି ବା କଣ ମାଇନସ ଇନଫାଇନାଇଟ ହେଉଛି ହେଲା ନା ତ ସେଇ ଗୁଡା ଆମର ଅନଡିଫାଇନ୍ड ହେଉଛି ମାନେ ସେ x ର ସେଇ ଭ୍ୟାଲୁ ଟା ଆମେ ନେବା ଏଟା ଆମର ଡୋमेନ ରେ ଯାଉ x ର ଆମେ ସବୁ ଭ୍ୟାଲୁ ନ ଯେ ଖାଲି ନଉନେ କୋଉଟା ऑड मल्टीपल ऑफ π/2 ତାହେଲେ କଣ ହେଇଗଲା ଆମର r माइनस କଣ ହେଇଗला 2n + 1 π/2 ये सबुडा लिखिया केमति न ऑड मल्टीपल ऑफ π/2 लिखिया ना नहीं अब n बिलोंग्स टू निजो कोन n बिलोंग्स टू एला z देला एटा होला हमर डोमेन और रेंज हे गेला टोटल r इनवर्स नहीं अलग आसी और सब पिक्चर हे केमति बसलो ए पिक्चर हे बस भल लागो किंतु पूरा एके पिक्चर तो भल लागो ना तुमचा जर म आंसर ता दियो होला और मल्टी तो अन्य तरह में मार दोगे हां सिरा तो इनवर्स सिरा न 1 ऑफ एनी 1 होल को तो टेस्टेड कराई हमर कोन रखाउ -π/2 ओपन रखे बुझियो ना देखो इनवर्स ट्रिगोनोमेट्री का रेडी पूछ जाए ये बुझिनो भलो देखि दियो हैला ध्यान ପାଇଁ बुझे तो सही हिसाब से sin cos सब हैला एटा हला हमर कोन देखो एटा हला π/2 सिंपली एही के मन करो ला 3π/2 होला एटा हला मझिरे कोन रहला पाय रहला बुझियो जी ताले एम सेंट आसीयो कोन डाटा एई भलिया हो एपट भी सेई भलिया हो ना नै ताले हमर 1 बाय हम कोन कइले प्रत्येक जो एलिमेंट रहला कोन डोमेन रो तार कोन इमेज आस्तो से कोन यूनिक हेबा दरकार जाना नै यूनिक और डिफरेंट हेबा दरकार ताले देखो x रो वैल्यू कोन कर 8 रहला हैला 8 वैल्यू ताले देखो এই সিধারে দেখো এই সিধারে এই x এই সিধারে আমরা যদি এই জায়গায় সেই ভ্যালু নাই এখন বলে এই জায়গায় সেই ভ্যালু এর নাই তাহলে x র এই ভ্যালু পাই যা এই ভ্যালু পাই সেইয়া এখন বলে সেই ভ্যালু পাই সেইয়া হবে তাহলে সে কোন তারা গোটি এর ভ্যালু এর নাই তাহলে কোন ହେଇଯିବ মেনু তাহলে মেনু মানে আমরা কোন ইনভার্স বাহার দরকার নাই তো ইনভার্স ସେଥିପାଇଁ ବାହାର কোন যেহেতু আমি ইনভার্স বাহার କରିବା ନାହିଁ ତାକୁ কোন ଡୋମେନ କୁ ଆମେ ରେଷ୍ଟ୍ରିକ୍ଟ କରିଦେ କଣ ପାଇଁ ଦେଖ ଆମର ଏଇଠି ହଉଛି -ଇନଫାଇନାଇଟ ରୁ କୋन ଇନଫାଇନାଇଟ লেভেল সেই